ཏེ་ནེ་ཚང་མ་ལ་ཇུ་ལེ་ཞུས་ཏེ་ད་གསན་མཁན་དང་གཟིགས་མཁན་ཚང་མ་ལ་ཏེ་ནེ་ཇུ་ལེ་ཞུས་ཏེ་ད་དེ་ཡང་ང་ཏང་འཕྲོས་པོ་ཏེ་ནེ་ང་ཏང་ཅི་ཀ་ཡོད་ཞུ་ན་ཏེ་ནེ་ད་མི་ཁོམ་པའི་གནས་བརྒྱད་དེ་ཡང་ནེ་ཏེ་ནེ་མི་ཁོམ་པའི་གནས་ད་དྲུག་པོ་སོང་སྟེ་ཧ་ལ་ལེ། ད་དྲུག་པོ་ཡང་ནེ་ཏེ་ནེ་ང་ཏང་དམྱལ་བ་ཡི་དྭགས་དུད་འགྲོ་དང་ཏེ་ནེ་ཚེ་རིང་ལ་ལོ་ལོག་ལྟ་ཧ་ལ་ལེ། ད་ལོག་ལྟའི་སྟེང་ནེ་དེ་ང་ཏང་དག་ས་ལོག་ལྟ་ཏེ་ནེ་ང་ཏང་རོང་བིའུ་ཞུན་ཏེ་ང་ཏང་ཞུ་ཚར་ཏེ་ཧ་ལ་ལེ། ད་ཏེ་ནེ་ད་དེ་རིང་ཏེ་ནེ་ང་ཏང་ཞུ་ཅེས་ཅན་པོ་ལོག་ལྟའི་སྟེང་ནེ་ཅི་ཡོང་ཀྱག་ཟེར་ན་སངས་རྒྱས་ཀྱིས་སྟོང་ཞུས་ཏེ་ཧ་ལ་ལེ། ད་སངས་རྒྱས་ཀྱིས་སྟོང་ཞུ་མཁན་པོ་ཅི་ནོག་ཟེར་ན་absence of Buddha། ཡ་ཏེ་མེན་པའང་ཏེ་ནེ་ཡང་མཁས་པ་མང་པོས་ཏེའོ་དག་ས་ང་ཏང་ཨིང་ལིཤ་ནང་ཌརཀ་ཨེཇ་ཞུ་ནང་ཡ་ཌརཀ་པི་རི་ཡོཌ་ཞུ་ནང་ཡ་ཌརཀ་སྐལ་པ་ཡ་ལ་ཌརཀ་སྐལ་པ་ཞུས་ཏེ་འོ་ཟུག་ག་ཁོ་ནེ་ཊྲན་སི་ལེ་ཤན་ཙོགས་པོ་ཕབ་སྒྱུར་པོ་ཏེ་ཟུག་ག་ཕབ་སྟེ་ཡོང་ཅན་ད་ཀའོ་ཨིན་ནང་། སངས་རྒྱས་ཀྱིས་སྟོང་ཞུ་མཁན་པོ་ད་ཅི་ཨིན་ཀྱག་ཞུ་ན་བདེན་པའི་ཏེ་ནེ་ང་ཏང་སྐྱེ་ཅེས་པོ་ཁོ་རང་ད་མི་ཨིན་ནོག་ཨིན་རྒྱུ་མི་ཨིན་ནོག་དག་ས་སུ་བཞི་བོ་མི་ཨིན་ནོག་ལེ། དཔེར་ན་ང་ཏང་དག་ས་ལ་ལོ་ལོག་ལྟ་ལ་ལོ་ཅན་ཏེ་ནེ་ལ་ལོ་སྐྱེ་ཅེས་དང་ལོག་ལྟ་ཅན་དང་ཏེ་ནེ་སངས་རྒྱས་ཀྱིས་སྟོང་པ་ཞུ་མཁན་པོ་སངས་རྒྱས་ཀྱིས་སྟོང་ཞུ་མཁན་པོ་ཏེ་ནེ་ང་ཏང་སངས་རྒྱས་འཛམ་བུ་གླིང་ང་མ་ཕེབས་སེ་ཏེ་ནེ་ང་ཏང་དུས་ལ་སྐྱེ་ན། ཏེ་བ་ཏེ་ནེ་ང་ཏང་མུན་སྐལ་ལང་ཞུ་ཅིན་ད་མུན་པའི་སྐལ་པ། ཡ་མུན་པའི་སྐལ་པའང་ཏེ་ནེ་སྐྱེ་ཉན་ཅེས་ཡོད་ཀྱག་ཧ་ལ་ལེ། མུན་སྐལ་ཨི་ཟུག་ག་ད་ཞུ་ཅེས་པོ་བདེན་པའི་ཏེ་ནེ་ང་ཏང་སྐྱེ་བོ་ནམ་སྐྱེ་དགོས་སེད་ཀྱག་ཟེར་ན་གནས་པའི་སྐལ་པའི་ཀ་སྐྱེ་དགོས་ས་ནོག། གནས་པ་ཟེར་ན་ཀ་ཏོ་ཅི་ནོག་ཟེར་ན་ཨེག་ཛིས་ཊེན་སི། ཅི་ཨེག་ཛིས་ཊེན་སི་ཟེར་ན་ཀ་ཏོ་ཏེ་ནེ་བུདྡྷའི་ཊི་ཅིང་སི་ཡ་བུདྡྷའི་དྷརྨ་བོ་ཏེ་ནེ་ཨེག་ཛིསྚ་ཡོད་མཁན་ནི་དུས་ལ་ང་ཏང་སྐྱེ་ན་འོ་ད་ཏེའོ་ཏེ་ནེ་ང་ཏང་མ་ཏེ་ནེ་སྐལ་པ་བཟང་པོ་ཨིན། སྐལ་པ་ཅན་ཨིན། ང་ཏང་ཟེར་ཅང་ཉེ་རང་མ་སྐལ་བ་ཅན་འདུག་ཟེར་ཏེ་འོ་ཏེ་སྐལ་བ་ཅན་པོ་ཅི་ཨིན་ཟེར་ན་ཏེ་ནེ་ང་ཏང་སངས་རྒྱས་སི་ཏེ་ནེ་ཊི་ཅིང་སི་ཡ་སངས་རྒྱས་སི་གསུང་ཏེ་ནེ་སངས་རྒྱས་སི་ཏེ་ནེ་ང་ཏང་ཆོས་གནས་སི་དུས་ལ་སྐྱེས་མཁན་ནི་ཏེ་ནེ་སྐལ་པ་བོ་ཏེ་གནས་པའི་སྐལ་པ་བོ། འོ་ད་ཏེ་གནས་པའི་སྐལ་པའི་ནང་མ་སྐྱེ་ཡ་ཏེ་ནེ་ང་ཏང་མུན་པའི་སྐལ་པའི་ནང་སྐྱེན་ཧ་ལ་ལེ། ཡ་སངས་རྒྱས་མ་ཕེབས་སེ་འོ་ད་ཏེ་ཟ་ནེ་ཏེ་ནེ་སངས་རྒྱས་སི་ཏེ་ནེ་སྔན་མ་ཞུ་ཡ་ཙོགས་ལ་སངས་རྒྱས་སི་ཏེ་ནེ་མ་ནེ་མཚན་ཐོས་རྒྱུ་དང་སངས་རྒྱས་སི་སྐུ་མཇལ་རྒྱུ་དང་ཏེ་ནེ་འཕགས་པའི་དགེ་འདུན་མཇལ་རྒྱུ་དང་ཧ་ལ་དཀོན་མཆོག་གསུམ་ཞུ་མཁན་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ཀ་བ་ང་ཏང་ཏེ་ནེ་ཏྲི་རཏྣ་ཞུན་ཧ་ལ་ལེ། ཏྲི་ཇུ་ཝེལ་ཞུན་ད་ཁོང་ངོས་ཏེ་ནེ་མ་ནེ་མཚན་ནང་ཐོས་རྒྱུ་མེད་མཁན་ནི་ཏེ་ནེ་ང་ཏང་དུས་ལ་སྐྱེ་ན་འོ་ད་ཏེའོ་མ་འགྲིག་ག་ཨིན་ཀྱག། འོ་ད་ཏེའོ་ང་ཏང་ཅི་ཞུ་ཀྱག་ཟེར་ན་འོ་ད་སངས་རྒྱས་ཀྱིས་སྟོང་པའི་ཏེ་ནེ་དུས་ལ་སྐྱེས་པ་སང་བདེན་པའི་ཏེ་ནེ་ཆོས་ཅོ་ཅེས་སི་ང་ཏང་སྐལ་བ་ཙོགས་པོ་ང་ཏང་ཏེ་ཚིར་ཙོགས་པོ་ཡ་ཏེ་ང་ཏང་བསོད་བདེ་བསོད་ནམས་ཙོགས་པོ་བདེན་པ་ཏེ་ནེ་ཡོང་ང་མེད་ཀྱག། ཏེའོ་ནང་ཏེ་ནེ་མི་ཁོམ་པ་ཅིག་ཨིན་ནོག་ཞུ་ཡ་ནོག། འོ་ད་ཏེ་ཡང་ནེ་ཡང་ད་བརྒྱད་པའོ་ཏེ་ནེ་ང་ཏང་མི་ཨིན་པ་ལ། ཏེ་ང་ཏང་ལྐུགས་པ་ཞུ་ནོག་ད་ལེ་ལྐུགས་པ། ད་ལྐུགས་པ་ཞུ་ན་ཏེ་ནེ་ང་ཏང་ཅི་ཞུ་ཀྱག་ཟེར་ན། དག་ས་ང་ཏང་ཨིང་ལིཤ་ན་ཏེ་མིའུཊ་ཡང་ཞུ་རུག་ད་ཌེཕ་ཨེན་ཌམ་ཞུ་ནང་མི་འདུག་ད་ཏོ་ཞུ་ནང་ཉན་ཅེས་ཟེར་ནོག། ཁ་ཅོ་ན་ད་ང་ཏང་མིའུཊ་ཞུ་རུག། ལྐུགས་པ་ཞུ་མཁན་པོ་བདེན་པའི་ངག་ལྐུགས་པ་ཡིད་ལྐུགས་པ་ཟེར་མཁན་པོ་ཟེར་ནོག་ད་ལེ། ངག་ཟེར་ན་སྤེ་ར་ནེ་སྤེ་ར་ཏེ་ནེ་ང་ཏང་མོལ་མ་ཉན། ཏེ་ནེ་ང་ཏང་སེམས་མི་ནང་བསམ་པ་ང་ཏང་ལྡད་པའི་ནང་བསམ་མ་ཉན་མཁན་པོ། གཙོ་བོ་ཏེ་བོ་ཨིན་ནོག་ད་ལེ། ང་ཏང་ལྡད་པའི་ནང་ང་ཏང་བསམ་བློ་བཏང་མི་ཉན་མཁན། འོ་ད་ཏེ་ཟུག་ཤིག་སྐྱེས་ཏེ་ཨིན་ན་འོ་ད་ནི་སངས་རྒྱས་སི་ཆོས་ཅོ་ཅེས་སི་ཏེ་ནེ་ང་ཏང་གོ་སྐབས་ཙོགས་པོ་བདེན་པའི་མེད་ཀྱག་ཞུ་ཡ་ནོག་སྐྱོད་ས་ལེ། སྐྱོད་པ་སང་ད་ཏེ་འོན་ལ་དག་ས་ང་ཏང་ཐུགས་བསམ་ཅིག་སལ་ན་ད་ང་ཏང་སོ་སོའི་ཀ་རག་ལས་ཏེ་ཀྱག། ད་ང་ཨི་ཏེ་ནེ་མི་ཁོམ་པའི་གནས་བརྒྱད་པའི་ནང་སྐྱེས་ཏེ་འདུག་ག་མི་རུག་ག་ཟེར་ཏེ་རང་རང་ང་བསམ་པ་བཏང་ཉན་ན་ད་ཏེ་ཡང་ནི་བཞི་ཡོད་ད་བདེན་པ་མེད་ཀྱག་ཧ་ལ་ལེ། དམྱལ་བ་ཡི་དྭགས་དུད་འགྲོ་དང་ཚེ་རིང་ཚང་ཀ་ཧ་ལ་ཚེ་རིང་ལྷ་ཚང་ཀ་ད་ང་ཏང་མ་སྐྱེ་ཡ་ནོག། མ་སྐྱེ་ཡིད་པ་སང་བདེན་པའི་ཏེ་ནེ་ང་ཏང་ཏེ་ཡང་ནི་ཐར་ཏེ་འདུག་ག་ལེ། ཁོམ་སྟེ་འདུག་ག་ལེ། ཕི་རི་ཌམ་ཐོབ་སྟེ་འདུག་ག་ལེ། ད་བཞི་ལུས་ཧ་ལ་ལེ། ལ་ལོ་ལོག་ལྟ། སངས་རྒྱས་ཀྱིས་སྟོང་པ་ལྐུགས་པ། ད་ཏེ་ཚང་ཀའི་ནང་ང་ཏང་སྐྱེ་ཉན་ཅེས་ཏེ་མེ་ཐག་བཅད་དེ་ཡོད་དེ་ནོག། ད་དག་ས་ང་ཏང་ལ་ལོ་སྐྱེས་ཏེ་ཡོད་ན་བདེན་པའི་ཏེ་ནེ་ང་ཏང་སངས་རྒྱས་སི་ཏེ་ནེ་ཆོས་མཛད་ཅེས། ཏེ་ནེ་ precious Dharma, precious teachings པོ་ང་ཏང་པྲེག་ཊིས་ཉམས་ལེན་ཅོ་ཅེས་ལ་མ་ཧྲན་ཏེ་ང་ཏང་དགག་སྐྱིལ་ཡོང་ཅེས་ནོག་ཧ་ལ་ལེ། ཅིག་སྐྱོད་ད་དགག་སྐྱིལ་ལེ་མ་ཚད་བདེན་པའི་ཏེ་ནེ་ང་ཏང་ཏེ་ཆོས་མཛད་ཅེས་སི་ཏེ་ནེ་གོ་སྐབས་ཙོགས་པོ་ང་ཏང་མ་ནེ་དང་པོ་དང་པོ་ནེ་ང་ཏང་བི་གི་ནིང་ནེ་མ་ནེ་ཏེ་ཐོབ་ཅེས་མ་ནོག། སྐྱོད་ཙ། ཏེ་ན་ཙོགས་ལ་ཏེ་ནེ་ང་ཏང་ལོག་ལྟ་ཅན་ལ་སྐྱེས་ཏེ་ཡོད་ན་སངས་རྒྱས་སི་ཆོས་ཐོས་སའི་ཡུལ་ལ་སྐྱེས་ཏེ་ཡོད་ནའང་ཧ་ལ་སངས་རྒྱས་སི་གསུང་ཐོས་ཏེ་ཐོས་སིན་ཡོད་ནའང་ནང་རྟགས་སལ་ཅེས་མེད་ནོག། དཔེར་ན་ཁོང་ནེ་ཕི་ཡ་ཟངས་བུ་ཁལ་བུ་ག་བོར་ཏེ་ཁེ་ཏོག་ག་ཏེ་ནེ་བདུད་རྩིའི་ཆུ་ནེག་ཊར་ཧ་ལ་ང་ཏང་བདུད་རྩི་ཞུ་ཅེས་མེད་ན། ཀ་བ་ཏེ་ནེ་ང་ཏང་ཨེམ་པེ་རར་ཤི་ཡང་ཞུ་བ་ནོག་པ། ཀ་བདུད་རྩི་འཐུང་ན་ཏེ་ནེ་ཤི་ཡ་མ་ནོག་ཟེར་ཁན་ནི་ཏེ་ང་ཏང་ཏེ་ཟུག་ག་དཔེ་ཞིག་སལ་ལ་ནོག། ཏེའོ་ང་ཏང་ཐོབ་སྟེ་ཡོད་ནང་ཁོ་འཐུང་ཅེས་མ་ནོག་ལེ། ཅི་ཟེར་ན་ཟངས་བུ་ཁལ་བུ་ག་ཡོད་པ་མགོ་ལོག་ག་ཆ་ཅེས་ནོག། ང་ཏི་སྣོད་པོ་ནོག་པ། ང་ཏང་སྣོད་པོ་སུ་ནོག་ཟེར་ན་ང་ཏང་རང་གཟུགས་པོ་ནོག། ང་ཏང་རང་མའིན་ཌ་པོ་ནོག། ང་ཏང་ཀོན་ཊེ་ནར་ཙོགས་པོ་ང་ཏང་ཏེ་སྣོད་པོ་ཏེ་ཡོད་ན་ཆ་ཅེས་ནོག། མ་ཆ་ཅིག་ན་ང་ཏང་ཏེ་ནེ་ཆོས་ཅོ་ཅེས་སི་ཏེ་ནེ་ཆོས་ཅོ་ཅེས་ལ་མ་ཏལ་ལ་ནོག། ད་ཏེ་ན་ཙོགས་ལ་ཏེ་ནེ་མཇུག་མ་བའི་ཀ་སངས་རྒྱས་སྟོངས་པའི་ཏེ་ནེ་ང་ཏང་དུས་སི་ཀ་སྐྱེས་ན་སངས་རྒྱས་མ་ཕེབས་ཀ་ནེ་ང་ཏང་མ་ཕེབས་སི་ཏེ་ནེ་ང་ཏང་དུས་ཤིག་ག་སྐྱེས་ན་ཏེ་བོའང་མ་ནེ་མ་འགྲིག་ག་ནོག། ཏེ་བོའང་ང་ཏང་ཏེ་ནེ་ཆོས་ཅོ་ཅེས་སི་གོ་སྐབས་དང་བྲལ་ཏེ་ནོག། ཏེ་ནེ་ཀ་ཏེ་ནེ་མཇུག་མའི་ཀ་ཏེ་ནེ་ང་ཏང་ད་ལྐུགས་པ་ང་ཏང་དག་ས་འཛམ་བུ་གླིང་གཟིགས་སིན་ཡོད་དེ་ནོག། ངག་ལྐུགས་པ་ཧ་ལ་ལེ་ཡིད་ལྐུགས་པ། ཏེ་ནང་ནེ་ང་ཏང་མེན་ཊ་ལི་ང་ཏང་ཏེ་ནེ་ཅི་ག་བསམ་ང་ཏང་བསམ་མ་ཉན་ཁན་ཡོད་ན་མ་ནེ་ཅང་མ་ཕན་པ། སངས་རྒྱས་སི་གསུང་ཐོས་ཏེ་ཡོད་ནའང་ཁོ་ཅང་ཧ་གོ་ཅེས་མེད་ནོག། མ་གོ་པ་སང་འོ་ད་ཏེ་ཚང་ཀ་ཏེ་ནེ་ང་ཏང་སྐྱེས་ཏེ་འདུག་ག་མི་རུག་ག་ཨི་གཞི་བོ་ང་ཏང་ཐུགས་བསམ་སལ་ཉན་ཅེས་ནོག། ཨི་གཞི་ཡང་ནེ་ང་ཏང་བྲལ་ཏེ་ཨིན་ན་འོ་ད་ཏེ་ནེ་ང་ཏང་ཏལ་བ་ཨིན་ནོག་ཧ་ལེ། ཏེ་མ་གཏོགས་ད་གཞི་ཡོད་ད་ང་ཏང་མ་དཀགས་པོ་ཡོད་ཀྱག་པ། དམྱལ་བ་ཡི་དྭགས་དུད་འགྲོ་ཚེ་རིང་ལྷ་ཚང་ཀ་ད་ང་ཏང་མི་གཟིགས་ཉན་ཅེས་མེད་ཀྱག་པ། ཨིན་ནའང་ཏེ་བོ་ནི་ང་ཏང་མ་སྐྱེ་ཡ་མི་ཡ་སྐྱེས་ཏེ་འདུག་ག་ལེ། མི་ཡ་སྐྱེས་ཏེ་མཇུག་མའི་གཞི་བོ་ང་ཏང་ན་མི་རུག་འདུག་ག། ཏེ་བོ་ཏེ་ནེ་ང་ཏང་གཟབ་གཟབ་ཅོས་ཏེ་རྒྱལ་ལ་ཅོས་ཏེ་ང་ཏང་རང་ན་རང་ན་ཨིན་ཝེས་ཊི་གེཊ་ཅོས་ཏེ་རང་ན་རང་སེམས་ལྷོངས་ཏེ་ཏེ་བོ་སྐྱེས་ཏེ་མེད་ན་ཏེ་ནེ་ང་ཏང་ཏལ་ཏེ་ཨིན་ཀྱག་ཧ་ལ་ལེ། འོ་ད་ཨི་ཚང་ཀ་ཏེ་ནེ་ང་ཏང་ཅི་ཟེར་ནོག་ཟེར་ན་མི་ཁོམ་པའི་གནས་བརྒྱད་ནེ་ཧ་ལ་མི་ཁོམ་པའི་གནས་བརྒྱད་ཟེར་ན་ང་ཏང་ཅི་ཞུ་ནོག་ཟེར་ན་ཁོམ་ཅེས་མེད་ཀ་ནེ་ཏེ་ནེ་ང་ཏང་གནས་ཙོགས་པོ་སི་ཊེཊ་ཙོགས་པོ་ཡ་ཏེ་ཚང་ཀ་ཀ་ནེ་ཐར་ཏེ་ཏེ་ནེ་ཁོམ་པ་བརྒྱད་ལ་སྐྱེས་ཏེ་ཡོད་ཀྱག་ཧ་ལ། ཁོམ་པ་བརྒྱད་པོ་འོ་ད་ཨི་ཚང་ཀ་ལ་ང་ཏང་བྲལ་ཏེ་ཡོད་ན་འོ་ད་ཏེ་ནེ་བདེན་པའི་ཏེ་ནེ་མ་སྐྱེ་ཡོད་ན་ཏེ་ནེ་ང་ཏང་སངས་རྒྱས་སི་ཆོས་ཅོ་ཅེས་སི་གོ་སྐབས་པོ་མ་རྒྱལ་ལ་ཅོས་ཏེ་ང་ཏང་ཐོབ་ཅེས་ཟེར་ནོག། འོ་ལེ། ཏེ་ནེ་ཏེའི་སྟིང་ནེ་ཏེ་ནེ་རང་ངི་ཀ་ད་སྟིང་མ་ང་ཏང་ཏལ་བ་བརྒྱད་ཞུ་ཁན་བོ་ཨི་བ་ཞུ་བ་ནོག། ད་སྐྱོད་ད་ལེ། ཏལ་བ་བརྒྱད་ཟེར་ན་ eight kind of ཏེ་ནེ་ཕི་རི་ཌམ། འོ་ད་ཏེ་ཚང་ཀ་ཀ་ཟུག་ག་ཡོངས་ལེ། ཏེ་བོ་ང་ཏང་མི་ཁོམ་པའི་གནས་བརྒྱད་ནེ་ཐར་ཏེ་ totally free from lack of freedom ཧ་ལ་ལེ། ཏེ་ཀ་ནེ་ང་ཏང་མི་ཁོམ་པའི་གནས་བརྒྱད་ནེ་ང་ཏང་ཐར་ཁན་ནེ་ཐར་པ་སང་ང་ཏང་ཏལ་ཏེ་ནོག། ཅིག་སྐྱོད་ད་ཡུ་མཁྱེན་གོ་ཤེས་མ་ཏེ་ནེ་ཁག་ཅན་ཡོད་ཀྱག། ད་ཏེའི་སྟིང་ནེ་འགྲིག་གི་ནོག་ག་ཟེར་ན། ཡང་སངས་རྒྱས་ཤེས་སི་ཕི་ང་ཏང་འགྲིག་གི་ནོག་ག་ཟེར་ན་ད་འགྲིག་ག་མ་ནོག། ཏེ་ནེ་རང་འབྱོར་ལྔ་དང་རང་འབྱོར་ལྔ་ཟེར་ཁན་ནི་ཏེ་ནེ་ད་ཆག་ང་ཏང་ཞལ་ལྟ་ཞིག་སལ་གོ་ཤེས་ཡོད་ཀྱག། ད་ཨི་རང་འབྱོར་ལྔ་དང་གཞན་འབྱོར་ལྔ་བོ་ད་ང་ཏང་ཚིར་ཚིར་ལ་རང་ང་ཐོབ་གོ་ཤེས་ཅན་ལྔ་ཚང་སྟེ་འདུག་ག་མི་རུག་ག། གཞན་མའི་ཕྱོགས་ནེ་ཏེ་ནེ་ང་ཏང་ང་ཏི་ཨིང་ལིཤ་ནེ་བརྗོད་ན་སར་ཀམ་སི་ཊེན་སིས་ཙོགས་ད་གཞན་མའི་ཐོག་ནེ་ཐོབ་གོ་ཤེས་ལྔ་ཡོད་ཀྱག། ཏེ་བོ་ཚང་སྟེ་འདུག་ག་མི་རུག། ཏེ་བོ་རང་རང་ཐུགས་བསམ་སལ་གོ་ཤེས་པོ་མ་ཁག་ཅན་ཡོད་ཀྱག། སྐྱོད་པ་སང་ད་ང་ཏང་བདེན་པའི་ད་ལ་ཨི་ཚང་མ་ཚང་སྐྱོད་ན་ཏེ་ནེ་མི་ལུས་རིན་པོ་ཆེ་ཞུ་ཁན་བོ་ད་ང་ཏང་ཚང་ཅེས་ཡོད་ཀྱག། ད་མི་ལུས་རིན་པོ་ཆེ་ཚང་གོ་ཤེས་སེ་ཏེ་ནེ་ཏེ་མེད་ན་ད་ལེ་མི་ལུས་ཙམ་པོ་བ་ཞུ་བ་མེད་ར། ད་ལེ་ངས་བཞི་ཞུ་བ་མེད་ར། མཇུག་མའི་བཞི་བོ་ནང་གི་ཏེ་ནེ་མི་ཁོམ་པ་བཞི་ཡང་ནེ་ཡོད་ན་མི་ལུས་ཙམ་པོ་བ་ཨིན་སྲིད་ཅེས་ནོག། ཨིན་ནའང་ཐག་ཆོད་དེ་དལ་བ་ང་ཏང་དལ་བ་བརྒྱད་དང་འབྱོར་བ་བཅུ་ཚང་ཀ་ནེ་ཏེ་ནེ་མི་ལུས་རིན་པོ་ཆེ་ང་ཏང་མེན་ནོག་བསམ་ཁན་བོ་ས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 ོ་ང་ཏང་ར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 ང་བསམ་པ་སལ་ཏེ་མ་གཏོགས་ཏེ་སུའི་ཀ་ཡོད་ཀྱག་ཟེར་ན་ཏེ་པླེཊ་ཕོམ་ཙོགས་པོ་ཏེ་གདན་ཙོགས་པོ་ཏེ་ནེ་ང་ཏང་མ་གདན་ཙོགས་པོ་ང་ཏང་མིའི་གཟུགས་པོ་དང་སེམས་གཉིས་ཀ་འདྲེས་པ་སང་ང་ཏི་གཟུགས་པོ་དང་སེམས་གཉིས་ཀའི་བཞག་སྟེ་ཏེ་ནེ་དལ་བརྒྱད་འབྱོར་བཅུ་ཚང་ཀ་ནེ་ང་ཏང་མི་ལུས་རིན་པོ་ཆེ་བོ་རག་ག་མི་རག་ཟེར་ཁན་བོ་ང་ཏི་ཏེ་ནེ་སེམས་དང་གཟུགས་པོའི་ཁེ་ཏོག་ག་ཡོད་དེ་ནོག། ཏེ་བོ་ང་ཏང་ཞུ་ཨིན། ཏེ་ནེ་གདན་ཙོགས་པོ་ཧ་ལ་ལེ། གདན་ཙོགས་པོ་ཏེ་ནེ་མི་ལུས་རིན་པོ་ཆེ་ན་སའི་གདན་ཙོགས་པོ་ཏེ་བོ་ཨིན་ནོག། འོ་ད་འོ་ཏེ་མི་ལུས་རིན་པོ་ཆེ་ཏེ་ནེ་གྱེན་ལ་གོང་དུ་གོང་དུ་གོང་དུ་ང་ཏང་ཡར་རྒྱས་བཏང་ཨིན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 ་ཅིག་ན་ཏེ་ནེ་ང་ཏང་དག་ས་ད་མི་དགེ་བ་བཅུ། ཏེ་ནེ་ཏེ་སྟིང་ནེ་ཏེ་ནེ་སྐྱབས་འགྲོའི་བསླབ་བྱ་ཧ་ལ་ལེ། ཏེ་ནེ་ང་ཏང་ཐར་པའི་ཕན་ཡོན་ད་ཏེ་ཚང་མ་ཏེ་ནེ་ཀུ་ལེ་ཀུ་ལེ་ང་ཏང་མཁྱེན་ཅེས་ཡོད་ཀྱག། ཏེ་ཕི་ཡ་དག་ས་ང་ཏང་དལ་བརྒྱད་འབྱོར་བཅུ་ཚང་ཀ་ནེ་མི་ལུས་རིན་པོ་ཆེའོ་བདེན་པའི་ཨིན་དྲག་ག་མེན་དྲག་སོ་སོའི་རང་བསམ་པ་སལ་གོ་ཤེས་མ་ཁག་ཅན་ཡོད་ཀྱག། ཏེ་ནེ་བ་ཀི་ང་ཏང་ཡང་ལུས་ཀ་ནེ་ཏེ་ནེ་ལྷག་མའི་ཅི་ག་ལྷག་མའོ་ཏེ་ནེ་ང་ཏང་རང་འབྱོར་གཞན་འབྱོར་གུན་སྟིང་ནེ་ང་ཏང་ཞུ་ཅེས་སེ་ཏེ་ནེ་བརྩོན་འགྲུས་ཅན་ཚང་མ་ལ་ཏེ་ནེ་འཇུ་ལེ་དང་བཀྲ་ཤིས་བདེ་ལེགས་ཞུ་ཨིན། འཇུ་ལེ།